መርሐባ ብኩም ሓይሳም ወሓይሳት መተቅብለት፣ ምን እሊ እንዴ አትሌኮ እግል ዮም ምሴት ዱሉይ ለህለ አክባር ትግሪት እግል እቀድምኩም ቱ። አክባር ለቀድም እግልኩም ዐብዱ። አክባር ማሕበር ወጠን አዋልድ አንሳት ኤሪትርያ ዲብ ተጠውር እቅትሳድ ሙጅተማዕ ወናይ አንፋሩ ከድም ክም ሀለ ሸርሐ። ዲብ መዐስከር ቅዋት ጀው አሜሪከ ህጁም ሰዋሪክ ክምሰል ጀረ ሸረሐ። ዲብ ተፋሲሉ እግል ንትዐዴ። ሐብሬ ምን ውዛረት ዓፍየት። ዮም 3 ወሬሕ 3 ዲበ መርከዝ ክልኩል ናይ አቅሊም ግብለት ጋሽ በርከ ወምግብ እበ ለገብአ ናይ ላቦራቶሪ ፍሕስ፣ ሰማን መዋጥኒን እብ ኮሮና ቫይረስ ክምሰል ሐመው ተአከደ። ምን እሎም አርበዕ ዲብ ዐዲ ቀይሕ አቅሊም ግብለት፣ ሰለስ ዲበ አቅሊም ጋሽ በርከ በህለት ክልኦት ዲብ እምሐጀር፣ ኦሮት ሄኒ ዲብ ባርንቱ ክምሰሉመ ኦሮት ዲብ አስመረ አቅሊም ምግብ ክልኩላም ለጸንሐው ቶም። እሊ ክእነ እት ህቱ፣ ዲበ ዕያደት መራዐየት ሕክምነት ገብእ እግሎም ለጸንሐ 31 አንፋር ምን አቅሊም ጋሽ በርከ፣ ስስ ምን አቅሊም ዐንሰባ፣ ሰለስ ሄኒ ምን አቅሊም ምግብ እብ ዓመት 40 ነፈር እንደ ሐየው እስክ መስከቦም ሳርሐው። እብ አሳስ እሊ፣ እብ ዓመት ዕልብ እብ ኮሮና ቫይረስ ለሐመው መዋጥኒን እስክ እለ ሃድል ዮም 2872 ባጽሕ ሀላ። 2384 ምን እሎም እንደ ሐየው ልሳርሐው፣ ሳብዕ ሞት ለትፈንተው፣ 501 ሄኒ ንሳእ መራዐየት ሕክምነት ገብእ እግሎም ሀሌት። ውዛረት ዓፍየት፣ ዮም 3 ወሬሕ 3 ሰነት 2021። ማሕበር ወጠን አዋልድ አንሳት ኤሪትርያ፣ መቅደረት እቅትሳድ ምጅተማዕ ወመቅደረት አንፋሩ ዲብ ዐበዮት ዶር ሰኒ ቀድም ክም ሀላ ሸረሐ። ተምም ጽባጡ ምን መንሱር ዑስማን አተንስዎ። ወጠንያይ ማሕበር አንሳት ኤሪትርያ፣ መቅደረት እቅትሳድ ምጅተማዕ ወመቅደረት ምህነት ናይ አንፋሩ እግል ዐበዮት፣ እት ለሐልፈ ሰኖታት ፍገሪት ለቡ አሽቃል ክም ሰርገለ ሸርሐ። ርኢሰት ፈሬዕ ከደማት እቅትሳድ ምጅተማዕ አሰይደ ሰናይት መሓሪ፣ እብ መናሰበት 8 ማርስ ወጠንያይት አምዕል አንሳት ምስል ኤሪና እተ ለወዴተ መቃበለት፣ ለማሕበር መጥመጦርለ አምር አንሳት እግል ወቀሎት ለወድዩ በራምጅ፣ መሻክል መሕበራይ እቅትሳድ እግል ለበን መቅደረተን እብ አሌለዮት ተእሂል እንደ ሀባ፣ አርወሐተን እግል ልቅደራ አብካት ሰሉፍ ክም ሀበየን አብርሀት። እበ በርናምጅ፣ እስክ እለ እግል ዝያድ 14 አልፍ አንሳት እብ ዓመት 4 ሚልዮን ናቅፋ እብ ገበይ ሰሉፍ ክም ሀባ እንደ ሸርሐት ህዬ፣ ለመትነፈዐት ዲብ ሐርስ፣ ተጃረት ወብዕድ ወራታት እንደ ትፈረረያ ሸቄ ክም ህለያ ሐበረት። ዔማት እቅትሳድ አንሳት እግል አድመኖት ገብእ ለሀለ ተእሂላት ምህነት እበ ከስስ ህዬ፣ አሰይደ ሰናይት፣ ማሕበር ምን ኩሉ አቃሊም ዲብ አሽቃል መአለማ፣ ፍዕሎ፣ አሻም፣ ከላት ወብዕድ ለረከዘ እስክ ናይ ስስ ሸህር ተእሂላት እብ መጆብ ሰሉፍ ዲብ ለሀይብ አስክ ሽቅል ክም አትበገሰየን፣ እግል ገሌ ምነን ህዬ ናይ አዱግ ወጀርባ ክምሰልሁመ ናይ ደወርህ አጣል ወአባጌዕ ሰዳየት ክም ወዳ ወለለአትናይት ፍገሪት ክም ረከበ ምኑ አፍሀመት። አንሳት ዲብ ዐግሎ ድራሰት ምን መሻረከት እንደ ሐልፈያ መጃግረት እግል ልግበአ፣ ናይ አትናያት ጃኢዘት ዐፍሽ ክም ልትሀየበን፣ እግላ እብ ሰበብ እቅትሳድ መጅተማዕ ዋጅብ ድራሰት አካዳምየት እግል ልታብዐ ለኢቀድረያ ህዬ፣ ሰዳየት ግሩሽ ወዐፍሽ ዲብ ወዴ ድራሰተን እግል ለአተላልያ ክም ለአትናይት ወደሐት። እምበል እሊ፣ ማሕበር ወጠን አንሳት ኤረትርያ፣ ባል ለመድ እብ ጄቀቆት ሽቅል ትሩድ ክም አውቃ እንዴ ሸርሐት ህዬ፣ እት ሰነት 1995 እብ ደረጀት ወጠን 95 ምእታይት ለዐላ ክሽቦ አንሳት፣ እት ሰነት 2010 እብ ለገብአ ሕፍዝ ምን 6 እስክ 15 ሰነት ለዓማረን ዲብ 33 ምእታይት፣ ተሐት 5 ሰነት ህዬ ዲብ 12 ምእታይት ክም ከራ፣ እብ ዕልብ እብ አሸሮት ሸርሐት። ዲብ ማሕበር ወጠን አንሳት ኤረትርያ መስኡለት ፈርዕ ከደማት ማሕበራዊ እቅትሳድ አሰይደ ሰናይት መሓሪ እት ደንጎባ፣ ዲብ ሐርስ ለሸቅየ አንሳት ምን አግቡይ ለመድ እንደ ፈግረያ ዲብ ጥውር ገበይ እግል ልትዐደያ፣ ለማሕበር ምስል ውዛረት ሐርስ እብ መትዓዋን እምበል መትሐላል ጅህድ ወደ ክም ህላ ወደሐት። ዲብ ምዴርየት ድባርዋ መሕገዝ ማይ ሲቶ ክሳድ ዳዕሮ ሐል እግል ልርከብ እብ መዓወነት ድጌ ወፈርዕ ርዝቅ ማይ ናይ አቅሊም ግብለት እብ 1.6 ሚልዮን ናቅፈ ለዳለ መሽሩዕ ዲብ ዮም 1 ወሬሕ 3 ዳሕራ። ለመሽረዕ 12 መትር ቆሪና ለበ ዔላ አልበሶት መዲድ 1100 መትር ካጥ ማይ አዳለዮት፣ 16 ኪሎ ሜትር ዋት ዔማት፣ 16 ለመሽሬዕ ሰበት ተማ፣ እግል ሸዐብ ክሳት ዳዕሮ አሰናይኩም ሐቆላ ቤላ፣ ክምላ ዲብ ብንየቱ ለአርአየ መዓወነት ወምስዳር ዲብ ሕፍዘቱ እብ ለትወቀለት እግል ልሻርክ አትፋቀዳ። ስካን እብ ጀህቶም ለመሽሬዕ ዲብ ረአስለ ማይ ሲቶ እብ ረኪቦም ዲብ ዓፍየቶም ለቡቱ ፍገሪት ዶር አንሳት እብ ዓመት ለለርሄ ክምሰልቱ ሐቆለ ሐበረው፣ ዲብ ዐውቴላ ሽቁል ለሻረከው ሐምዴሆም ቀደመው። ምን ድባርዋ ሐድ 23 እንክር ግብለት ምፍጋር ጸሓይ ለህሌት ክሳት ዳዕሮ፣ 650 ስካን ብዲባ። ዲብ ምዴርየት ሐጋዝ እብ ጅንስ ጀራዲን እተዮም ለዐቡ ክምሰል ህለው ሸርሐ። ታምም ጽባጡ ምን መሐመድ እድሪስ መሐመድ። ዲብ ምዴርየት ሐጋት፣ ዲብ ዐማር ፍሬ ወሐምሌታት ለሸቁ ሐረስቶት እተዮም እብ ቅያስ ወጅንስ እግል ጠወሮቱ፣ ምን ዐዳጋታት ደዋይሖም ወኬን እግል ለአትቃምቶ እብ ነሻጥ ሸቁ ክምሰል ህለው ሸርሐው። ህቶም እግል ኤሪና ዲበ ሀበወ ሐብሬ፣ ዲብለ ሐልፈ ሰኖታት ሕዲነ ዝላም ሰበት ዐላ፣ ጽበጥ ማይ ዐወሊ ሰበት ደሀራ፣ ዲብ ወራታቶም መሐገዝ ክምሰል አምጽአ ሐቆለ ሐበረው፣ ዲብ ሰነት 2020 ላኪን ከረም ቅዝር ሰበት ዐለት እተይ ሰኒ እግል ልርከቦ ሰእየት ክምሰል ቦም ሐበረው። እሎም ዲብ ጋድሞታት መሓዝ ሐጋት ወብዕድ ድዋራት ሸቁ ለህለው ሐረስቶት፣ እብ ሰብ ምህነት ሐርስ ለልትሀየቦም ምክር ምህነት፣ እብ ዐውር ራትዕ ለልትሀየቦም ክዳማት ትራክተራት ክምሰልሁመ፣ እብ ለሀ ለልትሀየቦም አስማም ድድ ባልዒን ወሽፍር ስናዒ፣ ዲብ ሽቅሎም ፍገሪት ሰኔት ወደ ክምሰል ሀላ ሐቆለ ሸርሐው፣ እብለ ሔሰ እግል ለአተላሌ ትፋነው። መትባዳል ዘሪእ ወሽፍር ጠቢዐት ፍገሪት ሰኔት ረክቦ ምኑ ክምሰል ህለው ለሸርሐው ለሃይበት ረአይ፣ አንፋር ውዛረት ሐርስ ለወድወ እግሎም አትናያት ወመታብዐት ሐመደው። መስኡል መክተብ ሐርስ ዲብ ምዴርየት ሐጋት አሰይድ እዮብ ተስፋይ እብ ጀህቱ፣ ዲበ ምዴርየት ዝያድ 657 ሄክታር ለለዐምሮ 48 መዐምረት ጀራዲን ክምሰል ህለው፣ ምናተ እብ ለትፈናተ መሻክል ወሕዲነ አሳስያም ጠለባት ለእርድ እብ ዋጅብ ልትዐመር ክምሰል ይሀላ ሐቆለ ሸርሐ፣ እትሊ ወክድ እሊ 26 ሐረስቶት ዲብ 20 ሄክታር ለዐሙሩ ለህለው በሰል ላኪን፣ ዲብ ሰእየት ለበ ደረጀት ባጽሕ ክምሰል ሀላ ሸርሐ። ዲብ ሰነት 2019 እብ 9 ሄክታር ለአንበታ ዐመሮት በሰል፣ ዲብ ድዋራት ግላስ፣ አግዳም መሓዝ ሐጋት፣ ዳዕሮታይ፣ ድዋራት ሐሽፈራይ ወሺተል ሰበት ዋሰዐ፣ ዮም ዓመት ዲብ 20 ሄክታር ክምሰል ትወቀላ ለትረከበት ሐብሬ እብ ተውሳክ ትወዴሕ። ዲብ ምዴርየት ገልዓሎ ክደማት ዓፍየት እግል ዋስዖት ገብእ ለጸንሐ ጅህድ ብዝሔ መአሰሳት ዓፍየት እብ 200 ምእተይት ክምሰል ዐባ ነርስ ውላደት ማሕሙድ አሕመድ ሸርሐ። ቀደምላ ሕርየት ዲበ ዒሳ፣ ዓሰ ዔላ ወኢንጌል ክልኤ መአሰሰት ዓፍየት ሌጣ ክምሰል ዐለ፣ እትሊ ወክድ እሊ ላኪን ሰለስ ዕያደት ሐቴ መርከዝ ወሐቴ ንቅጠት እብ ዓመት ስስ መአሰሳት ዓፍየት ባጽሓት ክም ሀለያ ለሸርሐ ነርስ ማሕሙድ፣ ዲብ አቀሎት እምር ወአድመኖት ዓፍየት ስካን ፍገሪት ዐባይ ዋድያ ክም ሀለያ ሐበራ። ዐመሲ ዲብ መአሰሳት ዓፍየት እግል ልትፈረጃ እበ ለገብአ አትፋዝዖትመ መትጸበረ ዐመሲ ሰበት ዳለ፣ እትሊ ወክድ እሊ ዕልብ ናይላ ዲብ መአሰሳት ዓፍየት ለልትፈረጃ ዐመሲ ክምሰል ወሰከ፣ እሊ ህኒ ዲብ ዓፍየት እም ወጅነ ለልትሐመድ ፍገሪት ወደ ክም ሀላ አፍሀማ። መአሰሰት ዓፍየት አሳስ ላቱ መቅደረት አዳም፣ አላት ወአደውየት ክምሰል ለተዐንደቀ ሰበት ገብአ፣ ብቆት ሕማማት እግል ጋቦት ለልአደምዕ በርናምጃት ፍድኢት ልሰርገል ክም ሀለ ለሐበረ ነርስ ማሕሙድ፣ ለምን ቅሩብ ክደማት ዓፍየት እግል ልርከቦ ለኢቀድሮ እስክ መስከቦም ዲብ ገይሶ ክደማት ክምሰል ገብኦ እግሎም አፍሀማ። ዲብ ምዲርየት ገልዓሎ እትሊ ወክድ እሊ ምን ሴድያይ ነርስ እስክ ነርስ ዲግሪ ለከምክም 36 ሰብ መቅደረት ክምሰል ህለው ለሐብሬ እብ ተውሳክ አፍሀመት። ሐቆለ መትዐደይት አክባር ካርጅ። ዲብ መንጠቀት ጆንግሌ ጅምሁርየት ሱዳን፣ ዲብ ክደማት መዋሰላት ሸዐብ ለትከድም ጥያረት ዲብ ዮም 2 ወሬሕ 3 እንደ ዋድቀት ሰበት ደውሸሸት፣ ክልኦት ሰዋጌን እንደ ሓበርከ 10 ነፈር ክምሰል ሞተው ወሳይል እዕላም ሐበረያ። ለእብ ናይ ብሕታ ለትትመለክ ክጡጥ ሳውዝ ሱዳን ስፓርሜ ላታ ጥያረት፣ ምን መክረይ ጥያረት ናይ መዲነት ፒዮሪ ሐቆት መትበጋስ ክምሰል ደውሸሸት ተሐበራ። አስክ እለ ሰበብ ናይላ ብቆት እባ ከስስ ለተሀየበ ሸርሕ ይሀላኒ። ዲብ ግብለት ሱዳን እተ ለሐልፈያ ሰኖታት እሊ ለሸቢህ ብቆት እብ ብዝሒ ጃሪ ክምሰል ዐለ ተቃሪር ለአፍህሞ። ዲብ ሰነት 2017 ምልክየት ናይ እሊ ለሸርሐ ክጡጥ ላተ ጥያረት ብቆት ነዝ ሱዱፋ ክም ዐለ፣ ምናተ ዲብ አርወሐት አዳም ለጀሬት ብቆት ክምሰል ይዐለት እተ ወክድ ለህይ ለዐለት ሐብሬ ተአፍህም። ዮም 3 ወሬሕ 3 ዲብ ተአጸቤሕ ላሊ ዲብ መንጠቀት ኩርድስታን ናይ ዒራቅ ለሀላ መዐስከር ቅዋት ጀው አሜሪካ ለአመመ ህጁም ሮኬት ክምሰል ጀራ ወሳይል እዕላም ሸርሐያ። እትሊ ሸህር እሊ ዲባ ለኢተምም ዲበ መዐስከር ጀሬ ለሀላ ካልኣይ ህጁም ዲብ አዳም ልግባእ ወአላት ለለአጀርዮ ደማር ክምሰል ይሀላ ውዛረት ድፋዕ ዒራቅ ሐበረት። ዲብ ዮም 26 ወሬሕ 2 እሊ ለሸብህ ህጁም ሰዋሪክ ኦሮት ወድ አሜሪካ ላቱ ሸቃላይ ክምሰል ሞታ ወአንፋር ዴሽ አሜሪካ ለልትረከቦ እቶም ሰማን ብዕዳማ ክምሰል ጃርሐው ልትፈቀድ ቱ። አሜሪካ እግል ርኢስ ዐቂብ ሰውረት ኢራን ለዐላ ጀነራል ቃስም ሱሌማኒ ዲበ መዲነት ባቅዳድ እብ ህጁም ጥያራት ዓይን ሐኮላ ቀትለቱ። ህጁማት ሰዋሪክ ዲብ መዓስከር አሜሪካ ዲብ ዒራቅ ክምሰል ወሰካ ለሸርሑ ተቃሪር፣ እሊ ለለአጀሩ እብ ኢራን ተምዊል ለገብእ እግሎም ሐሽምት ክምሰልቶም አሜሪካ ሸክወታ ትቀድም። ዲብ ዒራቅ ዝያድ 2500 ዴሽ አሜሪካ ለልትረከቦ እቶም፣ ዝያድ 3500 አንፋር ዴሽ ድወል ምውዳቅ ጸሓይ ፍሩራም ክም ሀለው፣ ለባዝሑ ህኒ ዲብ እሊ ዲብ ድዋራት መዲነት ኤርፒል ለሀላ መዓስከር ቅዋት ጀው አሜሪካ ክምሰል ሰክነው ልትአመር። እብሊ ህኒ እግለ መዓስከር እንዴ አማመ ለገብእ ህጁማት ዲብ ዒራቅ ዴሽ እት ፍሩሩት ለሀለያ ድወል ምውዳቅ ጸሓይ ኢመስኩበት ካልቅ እተን ክምሰል ሀላ ልትአመር። ዲብ ዒራቅ ወሱርያ ሐረከት እርሃብ ዳዕሽ ክምሰል ደዓፋ ለልሸራሕ ለጸንሐ ወክድ፣ ምን ሐዲስ እባ ለትሓረብ እቱ ለሀለ ሐረከቱ እግል ኢለአስተብዴ ልትፈረህ ክም ሀለ ተአመረ። እሊ ልትሐበር ለሀላ ለሶለ ሐሽም ዲብ ሰነት 2020 ዲብላ ድወል ዝያድ 600 ህጁም ክምሰል ወዳ ተቃሪር ሐኮላ ሸርሐው ቱ። ሐረከትላ ሐሽም እብ ፍንቱይ ዲብ አጥራፍላ ድወል ዛህር ክም ሀላ ናይ ቅሩብ መተቅብለት ሸርሖ። ዲብላ ድወል እባ ሐልፈያ ክልኤ ሰነት ሐረከት ዳዕሽ ክምሰል ናቅሰ ለሸርሐው ተቃሪር፣ ሕኩመት ዒራቅመ መተቃላብ ናይላ ሰላሕ ሐሽም እብ ንያረት ክምሰል አወጀቶ ለአፍህሞ። መትአታታይ ካርጅ እብላ ለሰብቦ መሻክል ሐሽም እርሃብ እግል ልበርክት ክምሰል ቀድር፣ ምስል ሓለት ናይ ምግባይ ምፍጋር ጸሓይ ለአቀርቦ ጀሃት ዲብ ለሐብሮ ጻንሓም ቶም። ዲብ ዒራቅ ወሱርያ ገብእ ለሀላ መትአታታይ ዴሽ ካርጅ ለእግዳ ሰበብ ናይላ ዲባ ድወል ክልቀት ለህሌት ኢመስኩበት ክምሰልቱ ልሸራሕ። ናይ ዮም ምሴት አክባር ትግሪት እትለ ታምም ሀላ።